ܐܝܬ ܠܘܟܘܢ ܓܘ ܟܬܒܝܟܘܢ، ܐܘܐ ܝܠܗ ܕܪܣܝܟܘܢ. ܘܐܝܣܚܩ ܓܘܪܘܣ ܠܗ ܘܗܘܐ ܠܗ ܫܒܪܐ، ܒܥܐ ܠܗ ܐܠܗܐ ܕܓܪܒ ܠܐܒܪܗܡ، ܐܡܝܪܗ ܐܠܗ: ܫܩܘܠ ܠܗ ܒܪܘܢܘܟ ܝܚܝܕܝܘܟ ܕܟܐ ܡܚܒܬ ܠܗ، ܘܡܩܪܒ ܠܗ ܩܬܝ ܐܝܟ ܚܕ ܕܒܚܐ ܡܘܩܕܐ. ܒܩܝܕܡܬܐ ܝܘܡܐ ܐܚܪܢܐ ܗܘܕܪܗ ܐܒܪܗܡ ܠܚܡܪܗ ܘܡܘܛܥܢܗ ܩܝܣ̈ܐ، ܘܗܝܓܗ ܩܪܐ ܠܗ ܠܪ̈ܓܘܬܗ ܘܠܒܪܘܢܗ، ܗܠ ܒܪܘܢܗ ܘܒܣܐ. ܛܐ ܐܕܝܘܡ ܝܘܡܐ ܕܥܪܘܒܬܐ. ܩܘܕܡܐ ܒܚܝܠܐ ܕܐܠܗܐ ܒܟܢܕܘ ܚܕ ܕܪܣܐ ܐܚܪܢܐ، ܝܘܡܐ ܕܥܪܘܒܬܐ ܝܠܗ ܩܪܘܒܬܐ، ܗܠ ܣܥܬ 9:10 ܒܠܝܠܐ. ܘܝܘܡܐ ܕܫܒܬܐ ܗܪ ܗܕܟ. ܩܪܝܬܘܢ ܟܬܒܝܬܘܢ، ܩܪܝܬܘܢ ܟܬܒܝܬܘܢ، ܬܪܢ ܝܦܢ، ܝܦܢ ܩܠܐ ܘܝܦܢ ܟܬܒܘܢܐ ܪܢܕܐ، ܘܒܣܝܡܐ ܪܒܐ.